ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། སྐྱོད་པ་སང་ད་དེ་རིང་ཡང་ང་དང་མདང་ནེ་ཏེ་ཙོགས་ས་ཏེ་ནེ་དགེ་བསྙེན་ནི་སྡོམ་པའི་སྲུང་བྱ་ཀ་བོ་ཁྱེར་ཏེ་ན་ལྔ་པའོ། ཏེ་ནེ་ང་དང་ཆང་མི་འཐུང་ཞུ་ཁན་བོ་ཏེ་དང་འབྲེལ་ལོ་ཐོག་ནེ་ཞུ་ཞུ་ཏེ་བོ་ཁྱེར་ཏེ་ན་ང་དང་མཇུག་མ་ནོག། ད་སྲུང་བྱ་ལྔ་ཟེར་ན་ནི་ཐ་མ་བོ་ཙོགས་པོ་ཧ་ལ། སྐྱོད་པ་ང་དང་སྲོག་མི་གཅོད་པ། ཏེ་ནེ་མ་བྱིན་པ་མི་ལེན་པ། ལོག་གཡེམ་མི་ཅོ་ཅེས། ཏེ་ན་ཙོགས་ཏེ་ནེ་ང་དང་རྫུན་སྤང་བ། ཏེ་ནེ་ཆང་སྤང་བ་ཞུ་ཟེར་ཏེ་ལྔ་བོ་ཏེ་ནེ་ང་དང་དགེ་བསྙེན་ནི་སྡོམ་པ། འོ་ད་ཡོངས་རྫོགས་དགེ་བསྙེན་ཅིག་ཨིན་ན་འོ་ཏེ་ལྔ་བོ་ང་དང་ཏན་ཏན་ཅོ་སེ་སྲུང་ཅེས་ནོག་ཧ་ལ། སྐྱོད་པ་ད་མང་པོ་མ་ཞུ། ཏེ་ནེ་ང་དང་དེ་རིང་ཆང་མི་འཐུང་ཅེས་སྐོར་ལ་ཞུ་ན་ཧ་ལ་ལེ། ད་ང་དང་ཆང་མི་འཐུང་ཅེས་ཟེར་དགེ་བསྙེན་ནི་སྡོམ་པ་ད་ཡོངས་རྫོགས་དགེ་བསྙེན་ཡང་ཚངས་སྤྱོད་དགེ་བསྙེན་ད་ཏེ་ཟུག་སྒྲུབ་ཁན་ཅིག་ཨིན་ན་ནི་ཆང་མི་འཐུང་ཅེས་སི་སྡོམ་པ་ང་དང་སྲུང་དགོས་ས་ནོག། ཀ་བོ་ཁྱེར་ཏེ་ན་ཆང་མི་འཐུང་ཟེར་ཏེ་ང་དང་ཁས་ལེན་ཏེ་ཡོད་ཏེ་ན། སྐྱོད་པ་ས་ན་ང་དང་ད་ཏེ་ཆང་མི་འཐུང་ཅེས་སི་སྐོར་ལ་ང་དང་མང་ཆེ་མཁྱེན་ན་ནོག། ད་ཁོ་ཆང་ཡོད་ཅིག་དང་ཆང་རིགས་ཏེ་ནེ་ང་དང་ཆང་སྣ་ཁ་མང་པོ་ཡོད་ཏེ་ན་ང་དང་ནས་ལ་ཅོ་ཁན་ནི་ཆང་། ཏེ་ན་ཙོགས་ས་ང་དང་ཏེ་མན་པ་དང་ཏེ་ར་ང་དང་ཏེ་ནེ་ང་དང་རམ་ཟེར་ཙོགས་ཏེ་ནེ་བེར་ཟེར་ཙོགས་ད་ཏེ་ཙོགས་ས་ང་དང་ཆང་རིགས་མང་པོ་ཡོད་ཏེ་ན་ག་ལ། ཏེ་ཚང་མ་ཏེ་ནེ་ང་དང་དགེ་སློང་ང་ཏེ་ནེ་དག་ས་ང་དང་དགེ་བསྙེན་ནི་སྡོམ་པ་ལེན་ཁན་ཅིག་ཨིན་ན་ཏེ་ནེ་ང་དང་འཐུང་ཆོག་ག་མེད་ཀྱག་ག་ལ། ཏེ་འཐུང་ན་འགྲིག་ག་མེད་ནོག། དགེ་བསྙེན་སྡོམ་པ་ཏེ་ནེ་ཉམས་ས་ནོག། ཏེ་ནེ་ཅི་ཕི་ཨིན་ནོག་ཞུ་ན་ཆང་བོ་ཁྱེར་ཏེ་ན་ང་དང་དྲན་པ་ཉམས་པའི་རྒྱུ་ཨིན་ཟེར་ནོག། ཏེ་ནེ་མདོར་ན་ཆང་བོ་དགག་བྱ་ཆེ་བ་ཨིན་པ་སང་ཏེ་ཕི་བཀག་སྟེ་ཨིན་ཞུ་ནོག། ཅི་ཞུ་ན་ཆང་བོའི་བཞག་སྟེ་ཏེ་ནེ་ང་དང་ཡང་ང་དང་སྲུང་བྱ་ཚང་མ་ཏེ་ནེ་ཉམས་བཅུག་ག་མེད་ཁན་ཆ་བཅུག་ག་ཞུ་ནོག། ཅི་ཕི་ག་ཟུག་གི་ཞུ་ན་ཏེ་ནེ་ཆང་བོ་འཐུང་ཅིག་དང་ཏེ་ནེ་ང་དང་དྲན་པ་བོ་སྟོར་ཏེ་ཏེ་ནེ་སྲོག་གཅོད་པ་དང་ཏེ་ནེ་མ་བྱིན་པ་ལེན་པ་དང་ལོག་གཡེམ་དང་ཏེ་ཚང་མ་ལ་ཏེ་ནེ་ང་དང་འཇུག་ཅེས་སི་སྐབས་མ་ཆེན་མོ་ཞིག་གི་ནང་ལེབ་བ་ནོག། ཏེ་ང་དང་མཐོང་ཅིག་དང་ནོག་ཀ་བོ་ཁྱེར་ཏེ་ན་མི་ཞིག་ཏེ་ནེ་ཚོད་མེད་དེ་ཆང་འཐུང་སེ་ར་རོས་ན་ཏེ་ནེ་ཁོ་དྲན་པ་བོ་སྟོར་ཏེ་ཏེ་ནེ་ཁྲེལ་མེད་དེ་སྤེ་ར་ཙོགས་ཏེ་ནེ་འཇིགས་མེད་དེ་ལས་ཙོགས་ཏེ་ཙོགས་སི་སྣ་མིན་སྣ་ཚོགས་ཤིག་ཅོ་ཅིག་དང་ཡོད་དེ་ཏེ་ནེ་ཁོ་ངོ་ཚ་ཁྲེལ་ཡོད་ཚང་མ་མེད་ཁན་ཆ་ནོག། ཅི་ཟེར་ན་ཁོ་དྲན་པ་བོ་སྟོར་སོང་པས་འོ་ན། དུས་རྒྱུན་ནེ་ཁོ་དྲན་པ་བསམ་མནོ་ཡོད་ཁན་བོ་དྲན་པ་བོ་ཁོ་སྟོར་ཆ་ཅོ་ན་སྟོར་པ་ས་ན་ཏེ་ཙོགས་སེ་ཡ་ཟུག་ཆ་ཅིག་དང་ཏེ་ནེ་ང་དང་སྡོམ་པ་སྲུང་ཁན་དགེ་བསྙེན་ནི་སྡོམ་པ་ཡང་འོ་ན་ཏེ་ནེ་ཉམས་ཅེས་སི་ཏེ་ནེ་ང་དང་རྒྱུ་ཆ་ནོག། ཏེ་སོང་པ་ས་ན་ཏེ་ནེ་ང་དང་ཆང་ཕ་ཚེ་ང་དང་དགེ་བསྙེན་ནི་སྡོམ་པ་ཨིན་ན་ཡོངས་རྫོགས་དགེ་བསྙེན་ད་ང་དང་དགེ་བསྙེན་སྡོམ་པ་ཨིན་ཁན་ཅིག་ན་སྐྱེམས་འདོན་ཅེས་མེད་དེ་ནོག་ག་ལ། ད་ང་དང་ཡོངས་རྫོགས་དགེ་བསྙེན་དང་ཚངས་སྤྱོད་དགེ་བསྙེན་ཏེ་ནེ་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཏེ་ན་ནི་ཡང་སྣ་བཞི་བོ་སྲུང་ཟེར་ན་ཏེ་ནེ་ང་དང་སྐྱེམས་བོ་ང་ཉུང་ཉུང་ཅོས་སེ་ཀུ་ལེ་ཀུ་ལེ་ངས་ཕང་ཡིན་ཟེར་ན་ཁོ་སྡོམ་པ་ནན་ཏེ་ཏེ་ནེ་ཡང་ཕལ་ཆེར་སྤྱོད་པའི་དགེ་བསྙེན་ཟེར་ཙོགས་ཏེ་ཟུག་ཡ་ཟུག་ཡོད་དེ་ནོག། ད་ཏེ་དཔེ་མང་པོ་ཡོད་ཀྱག་ལ། ཏེ་ནེ་སྐྱོད་པ་ད་ཏེ་སྐབས་སུ་བབ་པ་རང་རང་བླ་མ་སུ་ས་ནེ་སྡོམ་པ་ནན་ན་ཅི་དང་བླ་མས་ཏེ་ནེ་གནང་བ་ག་ཟུག་ཡོད་མེད་ཏེ་ཐོག་ནེ་ཡ་ཟུག་ནོག། སྐྱོད་པ་ས་ན་ཏེ་ནེ་ཆང་བོ་མ་དགག་བྱ་ཆེན་མོ་ཨིན་ཀ་ར་སྡོམ་པ་ཚང་མ། སྡོམ་པ་ཚང་མ་ཉམས་བཅུག་ཁན་ནི་རྩ་བ་ཙོགས་པོ་ཏེ་ན་ཆང་ཨིན་ཀ་ར། ཀ་བོ་ཁྱེར་ཏེ་ན་སྲོག་གཅོད་པ་ཨིན་ན་སྲོག་ཏེ་གཅོད་ཏེ་ན་ཡང་གསུམ་ཏེ་ཁོ་ཉམས་བཅུག་མི་ཀྱག་ལ། ཁོ་ཡང་གསུམ་པོ་ཁོ་ང་དང་ཆ་བཅུག་མ་ནོག་ཁོ། ཏེ་ནེ་ཆང་བོ་འཐུང་ཅིག་དང་མཉམ་པོ་ཏེ་ནེ་དྲན་པ་སྟོར་པ་སྲོག་ཨང་ཆ་ད་ནོག། རྫུན་ལའང་ལྟ་ནོག། ལོག་གཡེམ་ཨང་ཆ་ནོག། ཚང་མ་ཅོ་ཅི་ཕི་ཟེར་ན་དྲན་པ་སྟོར་པ་ས་ན་མ་དགག་བྱ་ཆེན་མོ་ཨིན་ཀྱག་ཁོ། ང་དང་མཐོང་ཅིག་དང་ན་ལ་ངས་ཞུ་ཁན་ཚོ་ལ་སོང་ན་ཏེ་ནེ་ད་ཅི་ད་ང་སྐྱར་ལྡབ་ཆ་རག། ཆང་འཐུང་སེ་ཡ་ཟུག་གོ་དྲན་པ་ཉམས་ཏེ་ཡ་ཟུག་ཆ། ཏེ་ནེ་ཆང་ཇོ་ཅིག་དང་ད་ན་རམ་བེར་ཟེར་ཙོགས་ད་ཏེ་ཙོགས་སེ་རིགས་མང་པོ། ཏེ་ནང་ནེ་ཏེ་ནེ་མདང་དེ་རིང་ང་དང་ཌྲགས་ཟེར་ཙོགས། ཏེ་ནེ་ཅི་ཕི་ཞུ་ན་ཏེ་ཌྲགས་པའང་ཏེ་ནེ་ང་དང་འོ་ད་ཆང་རིགས་ཀ་ཆ་ནོག། ཅི་ཕི་ཞུ་ན་ཏེ་ཌྲགས་པའི་བཞག་སྟེ་ཏེ་ནེ་ང་དང་དྲན་པ་སྟོར་ཏེ་ཁོ་སྣ་མིན་སྣ་ཚོགས་ག་ཟུག་ཆ་རོ་ཁོ། མདོར་ན་ང་དང་ཤེས་པ་ང་དང་བསམ་པ་བོ་ཁྱེར་ཏེ་ན་དུས་རྒྱུན་ནེ་བསམ་པ་ནང་བཞིན་མེད་ཁན་བསམ་པ་བོ་པད་ཁོ་རང་ང་དང་སྟོར་བཅུག་སྟེ་ཁོ་ག་ཟུག་ཆ་ཡིན་ནོག། ཏེ་སོང་པ་སང་ཏེ་ཙོགས་ཌྲགས་ལེན་ཁན་ཨིན་ན་ཏེ་ང་དང་དགེ་སློང་ཏེ་ནེ་ང་དང་དག་ས་དགེ་བསྙེན་སྡོམ་པ་ནན་ཁན་ཅིག་ཨིན་ན་ཌྲགས་ལེན་ན་འགྲིག་ག་མེད་ཀྱག་ལ། ད་སྐྱོད་པ་སང་ང་ཏི་ལགས་སུ་ནང་ཏེ་ནེ་མདང་དེ་རིང་མ་ཌྲགས་ལེན་ཁན་མ་ནེ། ད་ཆང་འཐུང་ཁན་ཏེ་ཟུག་ད་མང་པོ་ཀྱང་ཌྲགས་ལེན་ཁན་མང་པོ་འདུག་ཞུ་རོ། ཏེ་བོ་ང་དང་ཚོར་ཅེས་མང་པོ་འདུག་ག་ད། ཏེ་ནེ་ད་ཌྲགས་ཏེ་ཟུག་ལེན་ཁན་ཀ་བོ་ཏེ་ན་ཏེ་བོ་ངས་ཁྱོད་ལ་ཚོད་ཚོད་ཙོགས་ཤིག་ཞུས་སེ་མ་ན་ལ་བདེན་པའི་རང་ཏེ་ནེ་ཡང་ང་རང་ཤེས་ཁན་ཙོགས་ཏེ་ཟུག་གུན་ཡང་མོལ་འདུག་ག་ལ། ཏེ་ན་ད་ཌྲགས་ལེན་ཁན་ཙོགས་ཏེ་ཟུག་མང་པོ་ཡོད་ཤེས་ཁན། ད་ཁོང་ཌྲགས་ལེན་ན་ཏེ་ནེ་ལེན་ཁན་འདུག་ལགས་ཟེར་ན་ཏེ་ནེ་ཏེ་བོ་འགྲིག་མ་ནོག་ཟེར་ཏེ་ཁོང་རང་ངོ་ནང་ཞུ་རོ། ལགས་ཟེར་ན་མ་ན་ཚར་ཏེ་མི་ནུག་མང་པོ་འདུག་ཟེར། མ་ནི་ཕྲུ་གུ་ཆུན་ཆུན་མ་ནི་ལོ་15 16 17 15་དེ་ཟུག་ཉན་མཁན་མ་མང་པོ་འདུག། ཁོ་རང་འོ་ན་ཧ་གོ་མཁན་མང་པོ་ཡོད་ཞུ། དེ་འོ་ན་མང་པོ་ཞིག་དེ་ནི་ཁང་པ་ཕ་མ་འོ་ན་མ་ནི་ཧ་གོ་མ་ནོག། ཕ་མ་འོ་ན་ང་ཞིག་ཕྲུ་གུ་མ་སྐྱ་ལ་ཡོད་མ་ནི་ཡོན་ཏན་སི་ལ་སྐྱ་ལ་ཡོད་ཕྲུ་གུ་མ་ནི་ཤ་རིབ་ཡོད་ཟེར་ར་ནོག། ཕི་ལོག་ག་དེ་ནི་འདྲ་འདྲ་འདྲ་ཉན་འདུག། དེ་ཟུག་ཉན་མཁན་གཅིག་གཉིས་མ་ནོག་མང་པོ་འདུག། དེ་འོ་ཁྱེད་དེ་ན། ག་ཟུག་ཡོང་འདུག་ཟེར་ན་ཁོང་ནི་ཞུ་སྟངས་པོ་དེ་ནི་ལགས་ཟེར་ན་དེ་ནི་མི་ཕྱི་མི་མང་པོ་ཞིག་དྲགས་ནས་འདུག། ཕྱི་མི་མང་པོ་འདུག་དྲགས་ནས་མཁན་དེ་ནི་ད་ན་ཟུག་གོ་དེ་ཟུག་མང་པོ་ཞིག་དྲགས་ནས་ན་ཅི་དང་དེ་སུ་ཕྲུ་གུ་ཙོགས་དེ་ཟུག་ན་ཀ་ནས་ཟེར་ཉན་ནས་ནོ་ན་དེ་ཙོགས་མང་པོ་འདུག། མ་ཚད་དེ་ཙོགས་དྲགས་མ་ནན་ཟེར་ཏེ་ལྟ་རྟོག་ཅོ་ག་ནས་རིགས་མང་པོ་ཞིག་ཀྱང་དེ་ཙོགས་མང་པོ་དྲགས་ནས་འདུག། ཁོ་རང་ངོ་ན་ཧ་ཁོ་རང་གོ་ཚད་ཙོགས་དེ་ཟུག་མང་པོ་ཟེར་ཞིག་འདུག། དེ་ནས་ད་བ་ཀི་དེ་ནས་ཡང་ཐོ་རེ་ཨ་ཟུག་ཟུག་མ་ནོག་ཅིག་ཅོ་ནོག་ཟེར། དེ་ཟ་ནས་དེ་ཡོག་ག་ཡོད་མཁན་ཁ་ཅིག་དེ་ཟུག་དེ་ནས་པར་པ་ཚོགས་ལས་དེ་ཟུག་རེ་དེ་ཟུག་རེ་ཟུག་མ་ནོག་ཟེར། ཆང་བང་དེ་ཟུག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 ་ཟུག་མ་ནོག་ཁ་སྤོ་ཀ་ནས་ཟེར་མཁན་པོ་མ་ནས་ཟུག་མ་མ་ནོག་ཟེར་སོ། ད་དེ་ཙོགས་ཟེར་དུ་ད་དེ་ཀོ་སྐྱོད་པ་སང་ན་དེ་ནས་ང་ཏང་ད་དེ་ཙོགས་སེ་འདྲགས་པོ་ཁྱེད་དེ་ན་ང་ཏང་མ་དགག་བྱ་ཆེན་མོ་ཡོད་ཀྱག་ལ་ང་ཏང་ཚང་མ་དེ་འདི་བོ་ང་ཏང་ནན་ཅེས་མེད་དེ་ནོག། དེ་ཙོགས་ནན་ན་དེ་ནས་ཁོ་རང་རང་དྲན་པ་བོ་སྟོར་ཆ་ཅེས་སོགས་དེ་ཙོགས་སེ་ཟུག་ཡོད་དེ་ན། དེ་ནས་མ་ཚད་དེ་ནས་དེ་འོང་ཞུ་རོ། དེ་ནས་མང་པོ་ཞིག་གིས་ད་ཕྲུ་གུ་ཆུང་ངུ་ན་འདུག་པ་རིག་ཀ་ནས་ཧ་གོ་ནོ་ན་ལོ་15 16་ཅན་ནོ་ན་ཧ་མ་གོ་མ་ནས་ཅི་ཟེར་ཅེ་རང་མ་ནས་ཨ་ཟུག་ཙོགས་ཤིག་གི་ས་མ་ཅི་འདུག་ཕེ་ཤན་ཙོགས་ཤིག་བསམ་དེ་ཟུག་ཙོགས་ཤིག་བསམ་དེ་ན་མགོ་མ་གཅིག་གཉིས་ཤིག་ནན་དེ་སྟིང་ན་ཁོ་གསུམ་བཞི་ནན་དེ་ནས་ཨ་ད་ད་ཆ་ཆ་མ་ནས་ཉན་ན་མ་ནོག་ཞུ་རོ། དེ་ནས་ཁོ་མ་ནས་ཉན་ཅེས་མེད་ཀྱག་དེ་བོ་མེད་ན་དེ་ནས་འདུག་མི་ཤ་མི་ཐུབ་ཅེས་ཙོགས་དེ་ནས་དེ་འདུག་མ་ཐུབ་དེ་རྐྱང་ནན་དེ་ནས་མི་ཚེ་ཁོ་རང་དེ་ནས་ང་ད་སྟོང་ཟད་ལ་གྱུར་མཁན་དེ་ཟུག་མང་པོ་འདུག། འགྱུར་ར་ནོག་ཨ་ལ། དེ་ནི་འགྱུར་མཁན་མང་པོ་ཡོད་ཀྱག་ཞུ་རུ་ག་ལ་སྐྱོད་པ་སང་ན་དེ་ཚང་མ་རང་རང་གཙོ་བོ་ཁ་སྐ་རང་རང་ཕ་མ་འོ་ནི་ཀ་མ་ཧྲན་ཏེ་ཁག་ཡོད་དེ་ཡིན་གྱི་འདུག་ག་ལ། ཡོད་དེ་རིང་ངས་དེ་དང་འབྲེལ་བའི་ཐོག་ནས་ཞུས་ཟིན། མང་པོ་ཞིག་ཅི་ཞུ་རུ་ཟེར་ན་འོ་ད་དེ་དེ་ན་ངས་དག་ས་ཞུ་བ་ཚོ་བསྒྲགས་ནན་མཁན་དེ་ཟུག་རེ་ཞུ་རུ་འོ་དེ་ཁོ་རང་ངོ་ནས་ནན་ཏེ་ན་ཨི་ཟུག་ཅོ་ཟེར་ན་ཙམ་ཐུབ་པ་ཨི་ཟུག་ཅོ་དེ་ཕ་མ་ཚོགས་དེ་ཟུག་གུ་ན་ཨི་ཟུག་ཅོ་རུག་ཕྲུ་གུ་ཨི་ཟུག་ཅོ་རུག་ཟེར་ན་ཧྲོ་ཡོང་འདུག་ང་ད་ལགས་པས་ན་མ་སྐྱོན་ཆེན་མོ་དེ་འོ་དེ་འདུག་ག་ཁོའི་ཕྲུ་གུའི་དེ་ནི་ང་ཏང་སྤྱོད་ངན་ཅིག་བཅོ་བ་ན་འགྲིག་ག་མེད་ན་དེ་ཟུག་ཅིག་བཅོ་བ་མེད་ན་དེ་འགྲིག་ཡ་ལ་བཅོ་བ་མེད་ན་ལས་ངན་པའི་བཅོ་ན་དེ་བཅོ་རུག་ཟེར་ཏེ་ཕ་མ་འོ་ན་ཟེར་བཏང་ན་དེ་ཕ་མ་འོ་ན་མ་བདེན་པའི་བཅོ་ན་ཐུགས་རྗེ་ཆེ་ཟེར་དགོས་པ་བདེན་པའི་ཨ་མི་ཟེར་རྒྱ་ལ་བཅོ་ཟེར་ཟེར་བཏང་དེ་མ་ཟེར་ར་དེ་ཕ་མའི་ཨུལ་ཊ་དེ་ཕྲུ་གུའི་ཨ་ཟུག་ཕྱོགས་ག་ལངས་འདུག་ང་ཞའི་ཕྲུ་གུ་ཨི་ཟུག་བཅོ་བ་མེད་ཨ་ཟུག་བཅོ་བ་མེད་ང་ཞའི་ཕྲུ་གུ་ངན་པ་ཟེར་ཅིག་སོག་པོ་ཟེར་ཅིག་གོ་མ་ལ་བརྟག་དཔྱད་བཅོ་ཙང་རང་ཕྲུ་གུ་རང་བསམ་མཁན་ནང་བཞིན་མ་བསམ་མ་རང་ཕྲུ་གུ་བརྟག་དཔྱད་བཅོ་ཙང་། རང་བསྡུར་ན་ཕྲུ་གུའི་རྒྱ་ལ་བཅོ་འགྲོ། དེ་ནི་ལ་ཤོ་འགྲོ་སློབ་སྦྱོང་བཅོ་འགྲོ་ཅི་བཅོ་ཕི་ལོག་ག་ཅི་བཅོ་ཅི་པ་ད་དེ་ནི་ཚང་མ་དེ་ཙོགས་མེད་ཀྱག་ག་ལ། དེ་ཏན་ཏན་ཅོག་གོ་ཞེས་ཁག་ཅན་ནོག་ག་ལ། དེ་བོ་མི་གཅིག་འོ་དེ་བོ་མ་དཀགས་པོ་འདུག་ལགས་ཟེར་ན་ཅི་དང་སྔན་མ་ང་ད་བྱུང་སྟེ་ནོག་ལགས་ཟེར་ན། ལགས་སོ་ཕྲུ་གུ་མང་པོ་ཞིག་དེ་ཟུག་ཟུག་རྒྱ་ལ་བཅོ་མི་ནུག་ཨི་ཟུག་ཟུག་འདུག་ཟེར་ཏེ་དེ་ཟུག་ང་ད་ཅི་ཙོགས་ཟེར་ན་བན་ཅིག་བྱུང་ཚར་ཏེ་ནོག་དེ་ཟེར་མཁན་རྒྱ་ལ་བཅོ་ཟེར་ཟེར་མཁན་ཁ་ཅིག་ག་མ་ནི་སྐད་ཟུག་དེ་མི་འདྲ་མི་འདྲ་བཅོ་ཟེར་ཀ་ཟུག་བཅོ་ཨི་ཟུག་ཟེར་ཏེ་སྤྱི་ཚོགས་སུ་ཁོ་ར་ན་ནག་པོ་ཆ་ཆེ་ཟེར་ཨི་ཟུག་ལས་ཀ་མང་པོ་ཞིག་བཅོ་ས་ང་ད་ལགས་སོ་ན། དེ་འོ་ཙ་པིག་བསམ་པ་བཏང་དགོས་པ་དེ་ང་དང་ཕ་མ་འོ་ནས་སུ་ཞིག་ཡིན་ན་ལ་ཐུགས་བསམ་སལ་དགོས་པ་དེ་ནི་རང་ཕྲུ་གུ་དང་རང་ཕྲུ་གུ་ནང་སྤྱི་ཚོགས་ཁོ་རང་ཞིག་ཏུ་ཡི་དྲགས་དང་ཆང་བེར་ཙོགས་སུ་ནས་བཞག་སའི་སྤྱི་ཚོགས་ཁོ་རང་ང་དང་ཞིག་སྟེ་ཆ་ཆེ་ཨ་ཟུག་འདུག་འོ་དེ་ཙོགས་དེ་ནི་རང་དེ་འོ་དེ་འོ་དེ་ཕ་མ་འོ་ན་ཀླད་པ་མེད་དེ་ནག་ཟེར་ནི་ཡ་ལ་བདེན་པའི་ནོག་མ་ནི། རང་ཕྲུ་གུ་རྒྱ་ལ་བཅོ་ཟེར་མི་གཞན་མ་ཨི་ཟུག་བཅོ་རུག་ཟེར་ན། ཁྱེད་བཅོ་རུག་ཟེར་ན་ཕྲུ་གུ་དེ་ཟུག་སོག་པོ་འགྱུར་དགོས་ཤེས་ཤིག་ཅང་མེད་ཀྱག་པ་དེ་ནི་བརྟག་དཔྱད་བཅོ་སང་མན་ན་ཁོ་ཟེར་མཁན་པོ་གལ་ཏེ་སོང་ཁོ་ཅང་མེད་རག་ཡིན་ན་ཅི་པ་ད་དེ་ཕྲུ་གུ་བརྟག་དཔྱད་བཅོ་སང་མགོ་མ་ནི་ཨེག་དམ་ཁོ་ཟེར་ར་ཅིག་དང་དེ་མི་མ་ནི་འཛིང་མོ་བཏང་སི་འཁྲུག་པ་བཏང་སི་དེ་ཟུག་ཟེར་ར་ཅིག་དང་དེ་ནི་མ་དཀགས་པོ་འདུག་མི་ཟེར་མཁན་ལ། སྐྱོད་པ་ས་ན་དེ་བོ་ཏན་ཏན་ཅོ་ཕྲུ་དེ་ནི་ཕ་མ་འོ་ནི་རང་ཕྲུ་གུ་ཏན་ཏན་ཅོ་དགོས་ཤེས་ཚོ་མ་ག་དེ་བོ་ཁྱེད་དེ་ནི་རགས་ནན་ཅེ་ཆང་ནན་འཐུང་ཅེ་དེ་ཟུག་ཚང་མ་ཁྲིམས་ཤིག་གི་ཐོག་ནས་དང་དེ་ཟུག་གཞུང་ཁྲིམས་ཤིག་དེ་ཟུག་ཞིག་ཐོག་ནས་མ་དཀགས་པོ་ནོག་ཅི་པེ་ཟེར་ན་ཁོ་ཁྲིམས་བཏང་མཁན་ཅིག་ཐུག་གི་མི་ཐུག་ཅི་པ་ད་ཀ་ནས་ཡང་ཕ་མ་འོ་ནི་ཀ་མ་ཧྲན་ཏེ་རག་ལ་ཟེར་ན་ཕ་མས་ལྟ་རྟོག་ཅོ་ཅེས་ཟེར་ཀ་ཅིག་ནོག་ག་ལ། གཉིས་པའི་ཀ་དེ་ནི་ང་དང་དེ་ནི་ལགས་སུ་ཡིན་ན་ཆང་དང་བིయར་དང་དེ་ཚོ་འཐུང་མཁན་མ་མང་པོ་དེ་ཡང་མ་ཚད་དེ་ནི་མ་སྟི་མཉམ་པོ་འཐུང་མཁན་མང་པོ་ཡོང་འདུག་དེ་མ་སྟི་ཅོ་ཟེར་དེ་ཕྲུ་གུ་ཆུང་ཆ་ནུ་མ་སྟི་ཅོ་ཟེར་ན་ཆང་འཐུང་བིయར་འཐུང་དེ་ནི་བའིག་བཏང་ག་རི་བཏང་དེ་ཟུག་བཏང་སེ་ཨེག་སི་ཌེན་ཆ་ང་དང་ཙམ་ཞིག་ཡོད་ང་དང་མང་པོ་ཡོད་ཀྱག་ཡུལ་རེ་རེ་ནི་ལྔ་དྲུག་བདུན་བརྒྱད་ཡོད་འགྲོ་མ་ནི་རྩིས་སུ་ཁྱོང་ན་མ་མང་པོ་འདུག་མ་ནི། ཆང་འཐུང་བིయར་འཐུང་དེ་ནི་མ་སྟི་ཅོ་ཟེར་ན་བའིག་བཏང་ཟེར་ན་རང་ཨི་མི་ཚེ་དོན་དང་ལྡན་མཁན་པོ་པ་ཐལ་སྤྲོ་བ་བྱས་ཏེ་ཆུ་ན་འཕངས་ཏེ་ནོག་པ། མདོར་ན་རང་གསེར་རི་བུམ་པ་ཅིག་ཀྱག་གསེར་རི་བུམ་པ་བོ་དེ་ནི་མ་ཆུ་ན་མ་ན་ཀ་ལ་གི་ཁྲོ་བ་ལམ་པ་གི་ཁྲོ་བ་འཕངས་ཟེར་ན་ད་དེ་བོ། དེ་ན་ཆང་ཞིག་འཐུང་ཟེར་ན་ཆང་ཙ་པིག་ཞིག་འཐུང་བིయར་ཞིག་འཐུང་དེ་ཕོ་སོ་ཅོ་མ་སྟི་ཅོ་ཟེར་ན་བའིག་བཏང་དེ་ནི་ག་རི་རྒྱབ་ དེ་མ་ཚད་དེ་ནི་ཉེས་མེད་དེ་སེམས་ཅན་ཙམ་བསད་འདུག་དེ་ཙོགས་སེ་ར་རུ་སེ་ག་རི་བཏང་སྟེ་ཙོགས་བཅོས་སེ་མ་ཚད་ཉེས་མེད་དེ་མི་སེ་སྲོག་ལེན་འདུག་ཕྲུ་གུའི་སྲོག་ལེན་འདུག་ཕྲུ་གུ་ཆུང་དེ་ཙོགས་ནས་མང་པོ་འདུག་ལགས་ཟེར་ན། དེ་ཙོགས་ཏན་ཏན་ཐུགས་བསམ་ཚན་རང་ཆང་འཐུང་དེ་ཙོགས་བཅོས་སེ་མ་སྟི་བཅོས་ན་ཅ་པའོ་ཞིག་འདུག་ད་མ་ནི་ག་རི་བཏང་བའིག་བཏང་དེ་ཙོགས་བཅོས་སེ་ནས། སྤྱི་ཚོགས་ཁོ་རང་གནོད་པ་སྐྱེལ་འདུག་དེ་ཁག་ཅིག་ཡོད། ཡང་ཁག་ཅིག་པོ་ཡང་ཆང་འཐུང་ཟེར་མ་ནི་མ་ཉན་མ་ནི་ཆང་འཐུང་དི་བེར་འཐུང་ལྡེ་མོ་བཅོས་སེ་འདུག་ག་འདི་འདུག་ཁོ་འཛིང་མོའང་མ་བཏང་ཁོ་ཅག་འདུག་ཁ་ཅིག་ཆང་འཐུང་བེར་འཐུང་དེ་ནས་མ་ནི་མི་གྲོང་པ་ཁྱིམ་མཚེས་ཡ་འཛིང་མོ་བཏང་རང་གཞིས་མ་ལ་འཛིང་མོ་བཏང་ནང་ཁོ་རང་མ་ནི་ཁྲེས་སྟོར་བཅོས་རོགས་མ་ནི་དེ་ཟུག་མང་པོ་ཡོད་ཀྱག་ལགས་ཟེར་ན་ད་དེ་ཙོགས་ཟེར་ན་མ་ནི་ཟེར་ཚར་ཅེས་ཁོ་རང་མི་ནུག་མ་ནི་ང་ད་ཨེག་ཛམ་པལ་དེ་བཏང་ན་མ་ནི་བཏང་སོ་ཁོ་རང་ཚར་ཅེས་མེད་ཀྱག་མ་རེད། ཤོད་པ་ང་ད་ལགས་ཟེར་ན་ལགས་ཞིག་ཅེས་སུ་རྒྱུ་གཅིག་པུ་ཁྱེད་ང་ད་ཆང་དང་ཨོ་དེ་དང་དེ་རེད་གཙོ་བོ་དང་དེ་རེད་གཞོན་སྐྱེས་མང་པོ་ཞིག་ཌྲག་སི་ཨོ་དེ་གཉིས་ཀ་བཞག་སྟེ་ན་དེ་གཉིས་ཀ་མ་སོག་པོ་འདུག་ང་ད་ཙམ་ཐུབ་དེ་ཚང་མ་ཕ་མ་ངོ་ནས་ཕྲུ་གུ་འོ་ན་ཀ་དར་མཛད་དགོས་ཤེས་སུ་མ་ཁག་ཅན་འདུག་ཤོད་པ་ད་དེ་ནང་ནས་དག་ས་ང་ད་དགེ་བསྙེན་ནི་སྡོམ་པ་ནན་མཁན་ཞིག་ཡིན་ན་དེ་ཟུག་གི་རེད། པ་ཚེ་ཅི་ཆོག་ག་མ་ནོག་མ་ནི་ཆོས་ཀྱི་ཐོག་ནས་མ་ཧྲན་ཏེ་དགག་བྱ་ཡོད་ཀྱག་ད་སངས་རྒྱས་སེ་གསུངས་ཏེ་ན་ཧ་ལ་ཆང་འཐུང་ང་ཡི་སློབ་མ་མིན་ཟེར་ཏེ་ང་དེ་སློབ་མ་མིན་གསུངས་ཏེ་ཧ་ལ། དེ་ནི་ཆང་འཐུང་ན་དེ་ནི་འོ་ད་ང་ད་དྲན་པ་ཉམས་ཏེ་སྡིག་པ་མ་ཆེན་མོ་སྡིག་པའི་རྩ་བ་རྒྱུ་ཆ་ཡོད་ན་ཆང་འཐུང་རྗེས་པོ་ཤོད་པ་ས་ན་དེ་མན་པ་ང་ད་སྤྱི་ཚོགས་སེ་ན་བསམ་བློ་བཏང་སེ་སྤྱི་ས་ཐོག་ན་བསམ་བློ་བཏང་ན་ཆང་པོ་ཙམ་གྱི་དགག་བྱ་ཆེན་མོ་འདུག་དེ་ནས་ཡང་ང་ད་ཡང་ཁག་ཅིག་དེ་ཟུག་བྱུང་འདུག་ཨ། ཁ་ཆང་ཚོད་མེད་འཐུང་སེ་མ་ཅང་མེད་མ་སོ་ཁྲེལ་མེད་འཇིགས་མེད་ན་མེད་ཀྱག་ཆང་འཐུང་མཁན་ཅིག་བྱུང་འདུག་ག་ལ། དེ་ཡང་ཁག་ཅིག་ག་ཟུག་ཞིག་འདུག་ཟེར་ན་ང་ད་ཡང་ཆང་མ་འཐུང་མཁན་ནི་ཁག་ཅིག་གིས་རང་ཆང་མ་འཐུང་དེ་ཟུག་ག་ཟུག་བཅོས་སོང་ན་ན་ཚ་བིག་ཆང་འཐུང་མཁན་དེ་ཟུག་ག་ན་མ་མཐོང་ཆུང་སྣང་མེད་བཅོས་ཁོ་དེ་ཆང་འཐུང་མཁན་ནག་པ་ཟེར་པས་ཁོ་རང་མ་སོག་པོ་བཅོས་ས་ཟུག་དེ་ཟུག་ཆ་ཅིག་དང་མཉམ་པོ་དེ་བོ་ང་མཐོང་མྱོང་བ་ལ། པད་ཁོ་མ་ནི་ཆང་འཐུང་མཁན་ན་སོག་པོ་ནག་པ་མི་ཆང་འཐུང་ན་མི་སོག་པོ་པད་ཁོ་རང་གན་ད་ཡིན་དགོས་ས་མ་ནོག་པ་ཡང་སེམས་པ་ངན་པ་ཡིན་དགོས་ས་མ་ནོག་པ་ཆང་འཐུང་ཅེས་པོ་སོག་པོ་ནག་མ་ནི་ཡང་ཁག་ཅིག་གན་ད་ནག་སོག་པོ་དང་ཟེར་ཨ་བང་མ་ནི་འུ་ཐུག་སྟེ་མ་ནི་ད་ཅི་ཤོད་ང་མ་ནི་ཆང་འཐུང་པ་མི་གྲལ་ནས་ཕུད་བཏང་མཁན་དེ་ཟུག་འདུག་མ་ནི་མི་གྲལ་ནས་ཕུད་བཏང་སོག་དེ་ཟུག་ཆོས་པ་སང་ཨ་མི་ཡང་འུ་ཐུག་སྟེ་ད་མ་ནི་ཤི་ང་མ་ནི་མི་ཞིག་ནི་སི་མི་སི་གྲངས་ཀ་ན་ནི་སི་མི་ནུ་ཁྱིར་སི་སོག་ཤི་མ་ད་ཅི་ཆང་ཞིག་དུས་དེ་ཟུག་ཆོས་པ་སང་ད་ཅི་ཟིན་བསམ་ནས་ཁོང་བལྟས་ཟེར་ཏེ་མ་ནི་དེ་ནི་ཁོང་ཁོ་དྲན་མེད་ཚོར་མེད་བཅོས་ཏེ་ཁོ་ཆང་འཐུང་མཁན་ཡོང་འདུག་དེ་འུན་ཙམ་ཐུབ་ཆང་ནོ་འཐུང་མཁན་དེ་ཟུག་འུན་ཙམ་ཐུབ་མི་འཐུང་བཅོས་སེ་ཐབས་འབད་དེ་ལྡེ་མོ་བཅོས་སེ་ཟུག་བཅོ་བ་སང་མང་པོ་ཉི་མ་གཅིག་གི་ཁོ་ཆང་བཅད་ཉན་ན་མ་ནོག་ཟླ་བ་གཅིག་ག་ཆང་བཅད་ཉན་ན་མ་ནོག་ཉུང་ངུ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 ་བཅོས་སེ་ན་དེ་ནི་ཁོ་ལུས་སེ་ད་ཁོ་ལུས་སེ་ཟེར་ན་ཞག་དུང་གཅིག་པོ་ཁོ་རྒྱ་ན་དེ་ཟུག་དེ་ཟེར་དགོས་ས་མ་ཁོ་ནོར་མལ་གྱི་ཀ་ཅོ་ཅེས་ཤིག་ཡོད་ཀྱག་པ་མང་སེ་ཡང་མ་ནི་པ་ཆང་འཐུང་མཁན་ན་ཟེར་ཨ་སོག་པོ་དེ་དེ་མི་གྲལ་ཁོ་རང་མ་བཏང་དེ་ཟུག་བཅོ་རོ། དེ་ཟུག་བཅོ་མཁན་འདུག་འོ་དེ་བོ་འགྲིག་མ་ནོག་ག་ལ་བདེན་པས། དེ་རང་ཆང་མ་འཐུང་བའི་རྒྱུ་མཚན་གྱིས་ཨ་མི་པ་སོག་པོ་ནང་དུ་ནི་ཅི་དང་ཆང་འཐུང་ཅིག་ནི་ད་ཅི་ནི་ཞུ་ཙམ་ཅིག་གནོད་སྐྱོན་ནི་ཙམ་ཅིག་དགག་བྱ་ཡིན་ཙམ་ཅིག་སྡིག་པ་ཟེར་མཁན་ཡིན་ན་ཡང་ཆང་མ་འཐུང་མཁན་དང་དེ་ཚོ་ཡང་ཁག་ཅིག་ཆང་ཙ་པིག་འཐུང་དེ་ཟུག་བཅོ་མཁན་ནི་མི་སེ་མི་བཏང་ཅིག་མི་གྲལ་ལ་མི་བཏང་ཅིག་ཁྱི་ཙོགས་ཐེ་ཅིག་དེ་ཟུག་ཡོང་འདུག་འོ་དེ་ཚང་མ་ཡང་དེ་ནོར་དེ་ན་ང་དང་། ཏན་ཏན་ཅོ་དགོས་ས་ནོག་ལ། སྐྱོད་པ་དེ་ནི་སྐྱེམ་འཐུང་མཁན་ཆང་འཐུང་མཁན་ཌྲག་ཟིན་མཁན་དེ་ཟུག་ད་དེ་ཡིན་ན་ཐུགས་བསམ་ཏན་ཏན་སལ་དགོས་ཤེས་མ་ཁག་ཅན་ནོག་ལ། ཆོས་ཀྱི་ཐོག་ནས་ཆ་ན་དག་ས་དགེ་བསྙེན་ནི་སྡོམ་པའི་ཐོག་ནས་ཆ་ན་འོ་ད་ང་ད་ཆང་འཐུང་ཅིག་བི་ཡར་རམ་དེ་ནི་ང་ད་ཆང་དེ་མན་པ་དེ་ནི་ཌྲག་སི་རིགས་དེ་ཟུག་ཚང་མ་མར་དེ་ནི་ང་ད་ནན་ཅེས་མེད་ཀྱག་ལ། མདོར་ན་ང་ད་དྲན་པ་ཉམས་ཅེས་སི་དེ་ནི་རྫས་ག་ཟུག་ཞིག་ཡིན་ན། དྲན་པ་ཉམས་བཅུག་ཅེས་སི་རྫས་ག་ཟུག་ཞིག་ཡིན་ན་དེ་བོ་ང་དེ་ལོངས་སྤྱོད་ཅེས་མེད་ཀྱག་ཀ་བོ་ང་ད་འདོན་ཅེས་ཡིན་ན་དེ་ནི་ང་ད་འཐུང་ཅེས་ཡིན་ན་ཅི་ཞིག་ཡིན་ན་ཨ་ཟུག་ཅོ་ཅེས་མེད་ཀྱག་ག་ལ། འོ་ད་དེ་མདོར་ན་ཅི་བེ་ཟེར་ན་ཆང་ཡིན་ན་ན་འོ་དེ་ང་ད་ཤེས་པ་དྲན་པ་ཉམས་ཅེས་སི་རྫས་ཤིག་ཡོད་ཀྱག་པ་ང་ད་ཆང་ན་དེ་ན་ཙོགས་ས་དེ་བོ་ཁྱེར་དེ་ན་ང་ད་ཤུགས་ཆེན་མོ་ཡོད་ཀྱག་དེ་ན་ཙོགས་ས་ཌྲག་དེ་ན་ཙོགས་ས་ང་ད་བི་ཡར་དེ་བོ་ན་ན་དྲན་པ་པད་ཉམས་ཅེས་སི་མ་ནི་རྫས་པོ་མ་ཤུགས་ཆེན་མོ་ཡོད་པ་དེ་བེ་ང་ད་བཀག་དེ་ན་ཆང་པོ། དགག་བྱ་ཆེ་བའི་དབང་གིས་བཀག་པ་ཡིན་ཞུ་ནོག་སྐྱོད་པ་ས་ན་དེ་ཀུན་ཐུགས་བསམ་ཏན་ཏན་སལ་དགོས་ཤེས་མ་ཁག་ཅན་འདུག་ང་ད། སྐྱོད་པ་ས་ན་འོ་ད་དགེ་བསྙེན་སྡོམ་པ་ནན་མཁན་ཅིག་ནི་དག་ས་ཞུ་མཁན་ཚོ་འོ་དེ་ནོག་དེ་མན་པ་དེ་ནི་བ་གི་ང་ད་ལ་སེ་ནང་དེ་རུ་གཞོན་སྐྱེས་དེ་ག་ཟུག་ཞིག་ན་ཚང་མས་ཆང་དང་དེ་ན་རམ་བི་ཡར་དེ་ཚོ་ཡང་ཁག་ཅིག་ནི་དེ་ཞུ་རེ་ཡང་བི་ཡར་ཚོ་དེ་ཚོ་མ་གཏོགས་རང་འཐུང་པ་ས་ན་མི་གཞན་མ་འཐུང་ཅེས་ཟེར་འབད་བརྩོན་བྱོས་ཟེར་ན། ད་བུ་རང་ཆང་འཐུང་ནི་ཡིན་མི་བི་ཡར་འཐུང་ནི་ཁོ་རེ་མ་ནི་བུ་མོ་ཙོགས་ནོག་པ་ཟེར་ཚོ་ཡང་དེ་ཙོགས་སུ་ཡང་ཁག་ཅིག་ཟེར་འདུག་ལ་ཟེར་ཁ་མི་འདུག་མ་ཁག་པོ་འདུག་མ་ནི་ཙ་པིག་ཞིག་མ་འཐུང་ན་མིའི་གྲལ་ལ་སྲིད་མི་ནུག་ཟེར། འོ་དེ་མི་ཚོ་ལ་སྲིད་མི་ནུག་ཟེར་ཁ་འོ་དེ་མི་ཟེར་ཁན་འོ་ན་མི་འུན་ཁོ་རང་འུན་འཐུང་བའི་རྒྱུ་མཚན་འདུག་བ་གི་ཅང་མ་རང་དེ་ཆང་འཐུང་ཅེས་དང་རམ་འཐུང་ཅེས་སྤྱི་ཚོགས་སུ་འགྲོ་སྟངས་ཅིག་དང་ལ་བཟང་པོ་ཅིག་དང་དེ་ཚོ་ཞིག་ཅང་མ་ནོག་པ་དེ། དེ་བོ་ཅི་ཕན་ཟེར་ན་འོ་ན་མི་ཟེར་ཁན་འུན་ཁོ་རང་འཐུང་བའི་རྒྱུ་མཚན་ནི་ཨ་མི་ཚང་མ་འཐེན་ད་ནང་ཡོད་བ་ཁོ་རང་ཆོག་ག་ཁོ་རང་ཆོག་ག་དེ་མི་ཚང་མ་འཐེན་ན། ཁོང་སྐྱིད་པོ་ཡོད་ཀྱག་ཅི་ཕི་ཟེར་ན་ཨི་མིང་འཐུང་ཨ་མིང་འཐུང་དེ་མིང་འཐུང་ཟེར་བ་སང་དེ་འཐུང་མཁན་མང་པོ་ཁྱོང་ཅེས་སི་བས། དེ་མིང་ནི་ཅ་ལག་གི་ནང་དེ། བྲག་སུ་ནན་ཁན་ཡིན་འགྲོ། ད་བ་རང་ཟེར་ཏང་ང་ཟེར་ཚོགས་དེ་མ་ད་བ་རང་ཁྱེད་རང་མ་ནི་བུ་མོ་ཚོགས་དེ་བུ་མ་ནི་ཏེ་ཡང་མ་ད་ཟེར་ཏེ་ཡང་ཟེར་ཚོགས་དེ་ཟུག་ཟུག་ཟེར་ཁན་ཡོང་འདུག་ད། དེ་ཀུན་ཅི་ན་ཟེར་ཅ་ལག་གི་ནང་དེ་ན་མྱོས་ནི་ཅི་བེ་ཟེར་ན་ཁོ་རང་ཆོག་པ་འཐུང་ཁན་དང་འོ་དེ་བྲག་སུ་ནན་ཁན་དང་དེ་ཟུག་ཆོག་མང་པོ་ཁྱོང་ན་ཁོ་རང་སྟིང་མ་ཟེར་ཁན་ཐོབ་པ་མ་ནོག། ཨ་མིང་འཐུང་ཨི་མིང་ཟ་ཨ་མིང་བྲག་སུ་ནན་ན་ཨི་མིང་བྲག་སུ་ནན་ན་ཨི་མིང་ཆང་འཐུང་ཨ་མིང་བི་ཡར་འཐུང་ཟེར་ཏེ་ཁོ་ཟེར་ཅེས་མང་པོ་ཐོབ་ཅེས་བེ། འོ་དེ་ཏན་ཏན་མཛད་དགོས་ས་ནོག། སུས་ཟེར་ར་ཡོད་ན། འོ་དེ་ཟེར་ཁན་འོ་དེ་བུ་མོ་ཚག་ནག་པ་ཅང་སྐྱག་པ་ཟེར་སོ། འོ་དེ་མི་ཟེར་ཁན་བརྟག་དཔྱད་ཅོ་དགོས་ས་ནོག། དེ་ན་མི་བོ་ག་ཟུག་ཞིག་ཡིན་ཟེར་ཁན་བོ་ཁོ་རང་ཁོ་རང་འཐུང་སོང་མ་ཚད་མི་གཞན་མ་དེ་ཙོགས་སེ་ཚིག་མི་འདྲ་མི་འདྲ་བཀོལ་ཏེ་དེ་མི་གཞན་མ་འཐུང་བཅུག་ཏོ། དེ་ཏན་ཏན་ང་ཏང་ཟུག་མཛད་དགོས་ཤེས་པོ་མ་ཁག་ཅན་འདུག་ལགས་ཟེར་ན། ད་ཆང་དང་འབྲེལ་ལོ་ཐོག་ནས་ཅི་ད་ང་ཏང་སྤེ་ར་མ་མང་པོ་འདུག་ལགས་ཟེར་ན་མ་ནོར་སྐལ་མང་པོ་ཆ་ག་མང་པོ་ཡོད་ཀྱག་ད་ས་ཚག་པ་འོ་ཟུག་ཞིག་ནོག་ཞུས་ཏེ་ཟེར་ཏེ་ཞུ་ཅེས་ཟེར། དེ་རིང་གཙོ་བོ་ཆང་སྐོར་ལ་ཞུས་ཏེ་ན་ང་ཏང་འོ་ད་འོ་ཟུག་ཞིག་ཡིན། དེ་རིང་ཚོགས་པ་ཐུགས་རྗེ་ཆེ། དེ་ནས་ང་ཏང་ཐོ་རེ་དེ་ནས་དགེ་བསྙེན་ནི་སྡོམ་པའི་དེ་ནས་ང་ཏང་ཅི་འོང་ཟེར་ང་ཏང་སྐོར་ལ་ཞུ་ཅེས་ནོག། ཐོ་རེ་ད་ཉོན་འཇུག་ཅོ་ཞིག་ཞུ་ཡིན། དེ་མ་ནི་བབ་ཀྱི་ང་ཏང་དགེ་བསྙེན་ནི་སྡོམ་པའི་སྲུང་བྱ་ང་ཏང་དེ་ཚང་མ་ཞུ་ཚར་ཏེ་ན་ཟེར་ཏེ་ཞུ་ཅེས་ཡིན། ཐུགས་རྗེ་ཆེ།